ມັນມີພິກສຸໜຸ່ມຮູບໜຶ່ງ ທີ່ໄປເປັນລູກສິດຂອງພະອາຈານຢູ່ເທິງເຂົາ. ລູກສິດໜຸ່ມຄົນນີ້ເປັນຄົນທີ່ເກັບກົດ, ໄດ້ຮັບສິ່ງໃດກໍເອົາມາເກັບໄວ້ ເຮັດໃຫ້ໃຈເຈົ້າຂອງເກີດທຸກ. ພະອາຈານເພິ່ນກໍເລີຍຊວນພະພິກສຸໜຸ່ມອອກທຸດົງ ແລ້ວກໍໂຍນກ້ອນກວດເຂົ້າໄປໃນລອງເທົ້າຂອງພິກສຸໜຸ່ມຮູບນັ້ນ. ພິກສຸໜຸ່ມກໍຄິດວ່າເປັນການຝຶກຕະບະ ກໍເລີຍບໍ່ທັດທານອີ່ຫຍັງ. ພໍແຕ່ຍ່າງໄປໄດ້ຈັກຄາວ ພິກສຸໜຸ່ມກໍເລີ່ມເຈັບຕີນ. ພະອາຈານເພິ່ນກໍເລີຍຖາມວ່າ ເຈົ້າເຈັບຕີນບໍ່? ເຈັບຢູ່ຄັບພະອາຈານ. ຄັນເຈົ້າເຈັບຕີນ ເຈົ້າກໍລອງເຄາະກ້ອນຫີນອອກຈາກລອງເທົ້າເບິ່ງ ພະນາ. ພິກສຸໜຸ່ມກໍເລີຍເຄາະຫີນອອກຈາກລອງເທົ້າ ແລ້ວກໍຍ່າງຕໍ່ໄປ. ພະອາຈານກໍເລີຍຖາມອີກ ຍ່າງສະບາຍຕີນບໍ່? ສະບາຍຢູ່ພະອາຈານ. ມັນກໍຄືຄວາມທຸກຂອງເຈົ້າລະ. ເຈົ້າໄດ້ຮັບສິ່ງໃດມາ ເຈົ້າກໍເກັບມັນໄວ້. ທຸກສິ່ງທຸກຢ່າງ ເຈົ້າກໍເກັບເອົາເຂົ້າມາໄວ້ໃນໃຈ. ມັນກໍເຮັດໃຫ້ເຈົ້າເກີດທຸກ. ເຈົ້າລອງເຄາະສິ່ງທີ່ເປັນທຸກໃນໃຈຂອງເຈົ້າອອກໃຫ້ມັນເບິດ ແລະ ເຈົ້າຊິໃຊ້ຊີວິດຢ່າງມີຄວາມສຸກ. ຈະເລີນໃນທຳ.